ኦሪት ዘኍልቍ ምዕራፍ 1። ወነበቦ እግዚአብሔር ለሙሴ በገዳም ዘሲና በውስተ ደብተራ ዘመርጡል አመ ርእሰ ሠርቀ ካልእ ወርኅ በካልእት ዓመት እምዘወፅኡ እምድረ ግብፅ ወይቤሎ። አኀዙ እምጥንቱ ወኈልቅዎሙ ለኵሉ ተዓይነ ደቂቀ እስራኤል በበነገዶሙ ወበበቤተ አበዊሆሙ ወበበአስማቲሆሙ ለለ አሐዱ አሐዱ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ጸብአ እምኃይለ እስራኤል። ወአስተፋቅድዎሙ በበኃይሎሙ አንተ ወአሮን ወየሀልዉ ምስሌክሙ አሐዱ አሐዱ እመላእክተ ነገዶሙ እለ እምአብያተ አበዊሆሙ። ወዝንቱ ውእቱ አስማተ አበዊሆሙ ወአስማቲሆሙ ለውእቶሙ ዕደው እለ መጽኡ ምስሌሆሙ። ዘእምሮቤል ኤሌሱር ወልደ ሴድዩር። ወዘእምስምዖን ሰላምያል ወልደ ሴሩሳዴ። ወዘእምይሁዳ ነአሶን ወልደ አሚናዳብ። ወዘእምይሳኮር ናትናኤል ወልደ ሰገር። ወዘእምዛብሎን ኤልያብ ወልደ ኬሎን። ወዘእምትውልደ ዮሴፍ ዘእምኤፍሬም ኤልስማ ወልደ ሰምዩድ። ወዘእምናሴ ገማልያል ወልደ ፈዳሱር። ወዘእምብንያም አቢዳን ወልደ ጋድዮን። ወዘእምዳን አክያዜር ወልደ ሳሚሳዲ። ወዘእምአሴር ፋጋኤል ወልደ አክራን። ወዘእምጋድ ኤልሳፍ ወልደ ራጉኤል። ወዘእምንፍታሌም አኪሬ ወልደ ኤናን። እሉ እሙንቱ ኅሩያነ ተዓይኒሆሙ ወመላእክተ ነገዶሙ ዘበበአዝማዲሆሙ ወመሳፍንቲሆሙ ለእስራኤል እሙንቱ። ወነሥእዎሙ ሙሴ ወአሮን ለእሉ ዕደው እለ ተሰምዩ በበአስማቲሆሙ ወአስተጋብኡ ኵሎ ተዓይነ አመ ርእሰ ሠርቀ ወርኅ ካልእ በካልእ ዓመት ወኈለቅዎሙ በበነገዶሙ ወበበአዝማዲሆሙ ወበበኍልቈ አስማቲሆሙ ዘእም20 ዓም ወላዕሉ ለኵሉ ተባዕቶሙ በበርእሶሙ በከመ አዘዞ እግዚአብሔር ለሙሴ። ወኈለቅዎሙ እሙንቱ በደብረ ሲና። ወኮኑ ደቂቀ ሮቤል በኵሩ ለእስራኤል በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕቶሙ ዘእም20 ዓም ወላዕሉ ኵሉ ዘይወፅእ ምስለ ኃይል። ኍላቌሆሙ ዘእምነገደ ሮቤል 46,500። ወደቂቁኒ ለስምዖን በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል። ኍላቌሆሙ ዘእምነገደ ስምዖን 50,90003። ወደቂቁኒ ለይሁዳ በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል። ኍላቌሆሙ ዘእምነገደ ይሁዳ 7,40700። ወደቂቁኒ ለይሳኮር በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል። ኍላቌሆሙ ዘእምነገደ ይሳኮር 50,40400። ወደቂቁኒ ለዛብሎን በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ። ኵሉ ተባዕቶሙ ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ዛብሎን 57,400። ወደቂቁኒ ለዮሴፍ ደቂቀ ኤፍሬም በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ኤፍሬም 4500። ወደቂቁኒ ለምናሴ በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ምናሴ 30,200። ወደቂቁኒ ለብንያም በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ብንያም 30,400። ወደቂቁኒ ለጋድ በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ጋድ 40,450። ወደቂቁኒ ለዳን በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ዳን 60,207። ወደቂቁኒ ለአሴር በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ አሴር 40,105። ወደቂቁኒ ለንፍታሌም በበትውልዶሙ ወበበሕዘቢሆሙ ወበበአብያተ አበዊሆሙ ወበበኍልቈ አስማቲሆሙ ዘበበርእሶሙ ኵሉ ተባዕት ዘእም20 ዓም ወላዕሉ ኵሉ ዘይወፅእ ምስለ ኃይል ኍላቌሆሙ ዘእምነገደ ንፍታሌም 50,400። ዛቲ ይእቲ ፍቅድ እንተ አስተፋቀድዎሙ ሙሴ ወአሮን ወመላእክቲሆሙ ለእስራኤል 12 ዕደው አሐዱ አሐዱ ብእሲ እምአሐዱ አሐዱ ነገድ ዘእምነገደ አብያተ አበዊሆሙ ውእቶሙ። ወኮነ ኵሉ ኍላቌሆሙ ለደቂቀ እስራኤል በበኃይሎሙ ዘእም20 ዓም ወላዕሉ ዘይወፅእ ጸብአ እምእስራኤል 60,030 ወ550። ወሌዋውያንሰ ምስለ ነገደ ልደቶሙ እሙንቱ ወኢኈለቅዎሙ ምስለ ደቂቀ እስራኤል። ወነበቦ እግዚአብሔር ለሙሴ ወይቤሎ ዑቅ ኢትኈልቆሙ ለነገደ ሌዊ ወኢትትመጠው ኍላቌሆሙ እምደቂቀ እስራኤል። ወሢሞሙ ለሌዋውያን ዲበ ደብተራ ዘመርጡል ወዲበ ኵሉ ንዋያ ወዲበ ኵሉ ዘሀሎ ውስቴታ ከመ እሙንቱ ያንሥእዋ ለደብተራ ወከመ እሙንቱ ይግበሩ ውስቴታ ወዐውደ ደብተራ ይትዐየኑ። ወእመኒ ግዕዘት ደብተራ ይተክልዋ ሌዋውያን ወእመሰ ኅድርት ይእቲ እሙንቱ ያነሥእዋ። ወዘእምባዕድ ዘመድ ዘኀብረ ምስሌሆሙ ሐዊረ ለይሙት። ወይትዐየኑ ደቂቀ እስራኤል ብእሲ ብእሲ በበትዕይንቱ ወብእሲ ብእሲ በበምስፍናሁ ወበበኃይሎሙ። ወሌዋውያንሰ ይትዐየኑ ፍጽመ ውስተ ዐውደ ደብተራ ዘመርጡል ወኢይኩን ጌጋይ ላዕለ ደቂቀ እስራኤል። ወይዕቀቡ ሌዋውያን ሕጋ ለደብተራ መርጡል። ወገብሩ ደቂቀ እስራኤል ኵሎ ዘአዘዞሙ እግዚአብሔር ለሙሴ ወለአሮን ከማሁ ገብሩ።